ଯେ ନା, ସଜା ବହି ପଢ଼ବା। ମା ଗୋ, ଚାହିଁଲେ ଚକେଲ ଗଡ଼ଲେ ମୁଡ଼ା, ଚାହିଁଦେଲେ ରଜା ଘର ପିଲା 18 ଗୋଡ଼ା। ଆଗୋ ମା, ଶୁନ ତ ମୁତା। ହଁ। ଆଲେ ତୁଇ କାଁ କରବୁ? ଫେର୍ କାଁ ହେଲା? ପେଟ୍କେ ଖାଉଛେ ଆରୁ ନିତ୍କେ ଶୁଉଛେ। ହଏ। ହେଲେ ପିଲା ବେଲ ଭିତିରିଆ ବେମାର। ମା, କାଁ ବେମାର? ଏ, ଡଗର ଦେଖୁ ଦେଖୁ ଲାଗୁଛି ଖାଉଛେ। ସତେ କାଁ? ହଏ। ବାବୁ, ତୁମେ ରାଜା ଘରର ପିଲା ଗୋ। ଡୁକ୍ ଡୁକ୍ ଦେଖୁଛେ, ହୁସବାର ବି ନାଇଁ ଦେଖତ। ର ତ ବାବୁ। ଆଁଖ ମିଟକା ବି ନାଇଁ ମାରବାର, କାଇଁ ହେଲା ଯେ? କହ ତ। ତୁ ଶୁନ ତ। Battery, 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 battery. କାଣା? ହେ, ହେ, ତୋର ସାଙ୍ଗେ। ମା, ମୋର୍ କୁଚରେ କାଣା ଅଛି? କୁଚରେ ଗୋ ମା। ହେଟା ଯେନେ କାଣା ନି। ଓ ଭାଇ। ଭାଇ। ହେଟା କାଣା ମାରିଛେ ଆମର। ବ୍ୟାଟେରୀ ନା ନତି। ଓ ଭାଇ। ଏ। ବ୍ୟାଟେରୀ। ବ୍ୟାଟେରୀ ନା ନ। ବ୍ୟାଟେରୀ, ବ୍ୟାଟେରୀ ଲଗା। ହେ, କାହେଁ ଲାଜେ ଡାକଲା ମତେ, କାହେଁ ଲାଜେ ଡାକଲା ମତେ, କାହେଁ ଲାଜେ ଡାକଲା ମତେ? ବାବୁ ଗୋ, କାଁ ହେଲା ମତେ ନିଶାରାତି ଡାକଲା ଯେ? ଖୁଲି ଖୁଲା କରି କହ, କହ ମୋର କେତେ କାମ କବାର ଅଛି, ତୁମର ଡାକ ଶୁନଲା କେ ଗଲା, ଦେଖ ତ ମୁଇଁ ଟାଟ ବାଟ ମେଲା ପଳେଇ ଆସିଛେ। ଏ ପିଲା, ର, ମୁଇଁ ଆଗ ଖୁଲସି ଆର୍ ତୁଇ ପଛେ ଖୁଲବୁ। ମା, କାଣା ଖୁଲବ? ଖୁଲି ଖୁଲା। ମା ଗୋ, ମୁଇଁ ଡ୍ରେସ ଖୁଲବାର କଥା ନାଇଁ କବାରେ କାଣା, ସାର୍ ପୁଅ ମାନେ। ମା ଗୋ, ମତେ ଯେନେ କିରାତି ଡାକିଛ, ଆର୍ ତୁମର ଆତ୍ମା ଭିତରେ ଯେନ୍ କଥା ଭାବିଛ, ହେ କଥା ଖୁଲି ଖୁଲା କରି କହ ବୋଲୁଛେ। ବୋଇଲେ ତୁମର ଦିଲ ଖୁଲି କରି କହ। ଇ ଟ୍ରାନ୍ସଫର୍ମର ଯେନ୍ ହାତରେ ମାରୁଛୁ ନା। ହଏ। କେତେବେଲେ କେନ୍ ଥିଲେ କେନ୍ ମା, କାଁ ହେବା? କାଁ ହେବା? ଲଟକି ଯିବୁ। ସତେ କେଁ? ନାଇଁ ଲଗେଇ କାଁ? ବ୍ୟାଟେରୀ ନାଇଁ ଲଗେଇ? ରାଜା, ମତେ ଏତେ ପ୍ୟାର କରସ। ପାଖେ କହ, ପାଖେ କହ। ପାଖେ କହ ବୋଲ। ହଁ। ପାଖେ କହ ବୋଲ। ସତେ କେଁ? ପାଖେ କହ ବୋଲ। ତମକେ ପୁରା ଦିନ ରାତ କଲା କି ନି ସରେ। ପାଖେ କହ ନା, ପାଖେ କହ। ମା, କାଣା? ଦୁତି, ଦୁତି ତାରଟା ତାର ସର୍ ନି ପାବୋ, କରୁଛେ କାଣା ଯେ? ଆର୍ ଆମର୍ କଥା କାଣା ସର୍ ପାଇବା? ଆରେ କିଆ ଫୁଲେ ମନ କି ଜନି ଫୁଲେ ମନ, ଜନି ଫୁଲେ ମନ, ନନି ପୁରେ ଫୁଲେ ମନ। ସତେ କେଁ? ଆର୍ କାଣା କାଣା କଲା? ସତେ କେଁ? କେତେବେଲର କଥା ହୋ ପିଲା? ମା, କେନ୍ଟା? ଇନେ ଥିବୁ, ଏଇ, ଇନେ ଥିବୁ। ହଏ। ମା, ମତେ ଏନ୍ତା କଲେ ଯେ ବୁଝି ନାଇଁ ପାରେ। ମତେ ପଦ ଆକାର କହିଲେ ଯାଇଛୁ। ମୋର୍ ସାନ ଛୁଆ ଯେନ୍ ଦିନୁ ହେଲା ଜଣା ପଡ଼ୁନି ରେ ବା। ତୋର୍ ବିଧବା ଛୁଆ ଯେନ୍ ଆଡ଼େ ଯାଉଥିବା, ସିଆଡ଼େ ମୁଡ଼ୁଥିବା। ଇଆଡ଼େ ଗଲେ ଇଆଡ଼େ ଏନ୍ତା ମୁଡ଼ବୁ। ହଁ। ସିଆଡ଼େ ଗଲେ ସେନ୍ତା। ବଦଲେଇ ଦିଅ ବୋଲେ, ବଦଲେଇ ଦିଅ। ହଏ, ଯାହା କହିବୁ ଟିକେ ଲଢ଼ି କରି କହବୁ। ହେବା ତ। ପଛେ କରିବୁ। ହଁ। ବଦଲେଇ ଦିଅ ବୋଲେ, ଦେଖୁ ତା, ଏ, ଦେଖ।